တို့ကောရမမြတ်စွာဘုရားလောင်းတော်ဟာဤပဒကဘာပေါ်မှာပြည့်ရွတ်မယ်ဆိုလို့ရှိရင်ဒီတင့်ချင်းရဲ့ကဘာသသိန်းအထက်မှာအမရဝတိနေပြည်တော်မှာသူ့မိသားဆိုတဲ့တထေသာဖြစ်ခဲ့ဘူးလေအဲ့ဒီဘဝမှာသူ့ပိုင်တဲ့သူ့ပစ္စည်းတွေကိုအကုန်လူလိုက်တယ်ဒါနပါမီလို့ခေါ်တဲ့စွန့်ကြဲပေးကမ်းခြင်းလှူဒါန်းမှုကိုပြုလိုက်တယ်ပစ္စည်းတွေကိုလှူပြီးတန်ဝေကရရတေးဝတ်ပြီးတော့ညှိမွန်တာတောင်စီကိုတောထွက်ပြီးဇန်အဘိငံရပုပ်ကိုဖြစ်ခဲ့တယ်တနေ့ရွာပြာဝင်ရောက်တဲ့အခါမှာလူတွေအများကြီးလမ်းပြနေတာကိုကြည့်လိုက်တော့သူကမေးကြည့်တယ်။လောကမှာဖျားပွင့်နေပြီရဲ့။အဲ့ဒါကိုသူသိတဲ့အခါမှာသူ့မိသားရေးတွေကသူ့ကိုလည်းနေရတနေရတော့ပေးပါလို့တောင်းတယ်ရဲ့။သူလည်းလမ်းပြနေရသည်ပေါ့။လူတွေကလည်းသူ့ကိုပေးဖို့ခက်ခဲတဲ့နေရာ၊ကျဲလဲကျဲ၊နှိပ်လဲနှိပ်တဲ့လူတရက်နောက်ကျန်တဲ့နေရာကိုပေးလိုက်တယ်။သူ့မိသားရှင်ရဲ့တရားတဲ့။ရာသမျှအချိန်လေးကိုကြိုးစားပြီးတော့နောက်ဆုံးဖျားရှင်ကြွလာတော့မပြည့်ရသေးတဲ့သူ့လောက်ွက်နေရမှာရှုပ်ွက်တစ်ခုရှိနေတယ်တဲ့အဲ့ဒီရှုပ်ွက်နေရာထဲမှာတဲ့ကိုကိုအနှရားလိုက်မှောက်ပြီးတော့လန်ခင်းပြလိုက်တယ်တဲ့ဖះရှင်တဲ့သူကြွလာတဲ့ရန်တွေကလည်းတပါးနှစ်ပါးမဟုတ်ဘူးတန်သားတွေတိမ့်နဲ့ချီပြီးကြွလာတာတဲ့တရားအဖြစ်ကိုကြွပါလို့ခန္ဓာကိုယ်လှူဒန်းပြီးအနှင်းခန္ဓာကိုဒီကိုယ်တော်တွေအကုန်သာကြွပြီးတော့နင်းလိုက်မယ်ဆိုလို့ရှိရင်ခန္ဓာကိုယ်အမှုတ်တောင်ဖြစ်သွားနိုင်တယ်တကယ်ခက်ခဲတဲ့အလုပ်ကိုအသက်ဆုံးပြီးတော့လုပ်ရတာဒီလောက်ဆန္ဒတွေအင်မတန်ပြင်းပြတဲ့ပြင်းပြနေတာတဲ့เนาะသူ့ပါရမီတွေတော်တော်လေးကိုလေ့ကျင့်ထားပါလားဆိုပြီးတော့ဒီမင်္ဂလာမြတ်စွာဘုရားကကြည်လိုက်တော့တဲ့။နောင်ဘဒ္ဒကဘာမှာပွင့်တော်မူမဲ့လေးစုမြောက်ဘုရားဧကံစင်စစ်ဖြစ်တော်မူရဲဆိုပြီးတော့တည်တော်မူရဲတဲ့။ဒါကြောင့်ဒီမင်္ဂလာမြတ်စွာဘုရားကသူ့မိသားယတိကိုယာတိပေးခဲ့တယ်။ကျေလူဒီမှာခဏလေးနိုင်ရဲ့ကျွန်တော်ကြောက်ရည်ဆက်ပြောကြတာ။ဒါလေးဆိုရင်ဒီလိုဖြေးကြတာ။အတိပါအောင်ဆရာတို့ပြောနေတာ။ဒါလေးဆိုရင်အဓိပ္ပာယ်ကမဖြစ်မနေမလွဲမသွေဖြစ်မယ်လို့ပြောရခေါ်ချချက်တခုပဲ။အနာဂတဉာဏ်နဲ့ဒီပုဂ္ဂိုလ်ဟာနောက်လေးတင်ချင်းနဲ့ကဘာသိကြတဲ့အခါမှာဖျားရှင်ဖြစ်ပွင့်တော်မူလာမယ်ဆိုပြီးတော့ခေါ်ကြတယ်ခေါ်ချချက်တခုသောတာအရှင်နန္ဒမာလာဘိဝင်တာဟောကြတယ်။ဘုရား24ခုတရားတော်ဝင်ပါတယ်။ဒီကြောင်းရာကိုသာကြားခဲ့။ဒါကြောင့်သဆုံးလားပြည့်နေတာဘုရားနေအဖြစ်တတ်မှတ်ခဲ့ကြတယ်။အဲ့တော့ဒါနဲ့မျိုးမေးချင်တာရှိတယ်။ဘုရားရင်တော်ပေးခဲ့တဲ့နေရာကဘယ်နေ့လဲ။သဆုံးလားလေးပါဆရာ။သဆုံးလားလေးပါနော်။ဟုတ်တယ်ကွ။အဲ့တော့ဘုရားရဲ့ဘဝနဲ့ဆက်ဆက်ပြီးတော့ပြောရမယ်ဆိုရင်အဘုရားဖေအားရှင်ဖောက်တော်မူခဲ့တာလေကဆုံးလာပြီ။အဗျာကြီးတော်ပြေးခဲ့တာလေကဆုံးလာပြီ။အနောက်တစ်ခါပွင့်တော်မူကြရတယ်ကဆုံးလာပြီ။ Great Night Man ဆန္ဒနဲ့ကဆုံးလာပြီ။ဒါကြောင့်မလို့ဗျာရိတ်တော်ခံဖောက်ပင်ဆန်းဆိုပြီးတော့အမှန်လို့ရတယ်။အတော်တော့ပြောမယ်ဆိုသမီးရဲ့ဟိုလူတွေမှာဆိုလည်းမွနစ်ဝဲလောက်ကြတယ်။အဲ့တော့ဒီကဆုံးလာပြီလေဒီနေ့ပေးဟာဘုရားဖေအားရှင်ရဲ့မွေးနေ့ပေါ့အာဒီတို့ဒီဘောပြားနဲ့ပြောနေဆိုရင်ဒီမွေးနေ့ဝါလို့ဒီဒီကဆုံလာပြည်နေလေးကဘုရားဘုရားရှင်ရဲ့မွေးနေ့ဖြစ်တယ်။အဲ့တော့တားလို့သမီးတို့ရောမွေးနေ့ဝါတင်းတခါမလုပ်ကြဘူး။မလုပ်ကြဆိုပါဆရာ။ကဆုံညောင်ရဲ့တုံးပွဲလောက်တာဘုရားရဲ့ဖောက်ဘက်တော့အမှတ်ဖော်တယ်မှာပါတယ်။ဒီဘောရင်ညောင်လေးကိုရေတောင်းလောင်းနဲ့ပွဲဖြစ်တယ်။အဲ့တော့ကဆုံညောင်ရဲ့တုံးလောင်းပွဲတော့လုပ်ချင်တာတနည်းအားဖြင့်ပြောမယ်ဆိုရင်ဘုရားကမွေးနေ့ဝါလုပ်ပေးတာပေါ့ကွာ။တတိယကဆယ်လာကြတော့မဟာတက္ကရေ68ကျော်ကဆုံလာပြည့်တောက်ကြနေချမ်းမြေဆုံးကြီးလုံမဏီ၌မဟီလိုက်စုဖောတော်မူသည်နတ်ရူအောင်မျိုးလမ်းပါကိုဆိုပြီးတော့လေးဆရာတော်ကြီးရဲ့ဘုရားမှာဖះအလောင်းတော်ဖောတော်မူခဲ့လင်္ကာကိုရေးဖွဲ့ထားတာကိုကြည့်မယ်ဆိုရင်မဟာတက္ကရေက68ခုနဲ့ကဆုံလာပြည့်တောက်ကြနေမှာဖះရှင်ကိုဖောတော်မြင်တယ်လို့တိနာဖះလောင်းတော်ကိုဘယ်နေရာမှာဖွားရဲဆိုတော့ကြည့်ကြပါပြည်ပါဆရာမမကြီးကဖြစ်လာပါဟာတဲဟုတ်ပါလားနောက်ဆုံးတားသိတော့ရှင်းပြပါဦးဘုရားမြတ်စွာဘုရားကဖြစ်တော်မူမဲ့တိတ္တနာမင်းသားကိုတက်ကတိုင်းကပိလဖြစ်ခြင်းဗာကီဝင်းဖြစ်တယ်တောသနာမင်းကြီးနေဒီပြေကောင်ဖြစ်တယ်ပြည်ပြီးမှာမာယာမင်းဖះကြီးတို့ကနေမဟာတက္ကရေ68ခုနေအစောလာပြီးနေတောက်ကြနေနေတနိုင်ချင်းမိတာကနတ်ကနေဆန်းရှင်ပါတပိလဝိဓိမှာဒီဝတ္တဟပြုလို့ကဒုံမတိအင်းကြီးတို့ဒီဘဝနိုင်ငံမှာဖားပြီးတော့မူခဲ့တယ်။ဘာလို့များဆိုဘုရားရှင်ဖားပြီးတော့မူခဲ့တယ်။ကဆုံလားပြည်နေဝယ်အောင်းဝယ်ဖြစ်ရ19ခုရှိခဲ့တယ်။ဖះလောင်းတော့ဟာတယ်။ဒါကဒီရောမာယာကြီး
ี่ยเราไม่เอาคือคลิปหมดเลยค่ะโอ้ยคลิปอะไรกันเหรอผมคลิปมาไปต่อแล้วเพื่อนเราเหรอฮะเนี่ยเมื่อเรามาเดี๋ยวนี้พ่อแม่ตั้งแต่เรามุ่งเรียนเชียงมาเลยตามไปพบกูดีเลยมึงเราเที่ยวมาเลยเพื่อนเราเหรอในนาฬิกาเลยมีกี่วันเนี่ยมันเดี๋ยวไหมขนาดกูดีอันนี้จีแต่คู่มันไม่ดูเลยเนี่ยเพื่อนเราเหรอขนาดกูมาจำไม่ได้จีไม่ดูแต่ลูกเพื่อนเราเหรอขนาดกูมาอันนี้จีคู่มันไม่เต็มไปแต่ยี่สิบเจ็ดเลยพี่เหรอเพื่อนเราเหรอพ่อแม่ไหนด่านตะไคร้เนี่ยเด็กไม่ได้ยังมีพ่อแม่ด่าพี่เหรอเพื่อนเราเหรอเพื่อนเราเหรอเอาเป็นใจสิบุแต่มาดูที่เดียวให้เราดูเรื่องนี้ก็สูงในชาติโลกเราจะเชียร์นะครับมาแล้วพี่หมอจะพ่อถึงมือเลยเอาไปดูจะยังไม่อยากเตี้ยหรอกนะด้านไหนเดียวมือเลยเนี่ยเพื่อเราเพื่อเราไม่พอพี่พี่เนี่ยใครต้องมือเลยจงมาเกิดดีเลยเสียไม่พอพี่พี่จะใครต้องจงมาเหรอพอเท่าไหร่สักทีต้องมือสุราอาทิตย์ดูอับปางโน้ตเช็คดูอาชีพเนี่ยอีกอาทิตย์ล็อกก็ต้องมาเช็คจีนาดีดูตรงมาเราแท้ชุดทะเบียนชิ้นหัวไปอีกเนี่ยส่วนสกายดูตรงมาชิ้นเดียวเราเลยพ่อพี่วิ่งไงเราเลยนี่มาอันนี้ไม่ใช่ชี้เสียใจเลยท้าเลยเราส่งตัวเนี่ยดูอีกดูคัดเด็กที่เนี่ยสิบสี่เด็กแบบนี้เลยติดแต่ถ้ากูมาเราพี่อันนี้ไม่เลยแค่เราเนาะเลยพ่อพี่วิ่งคนนี้เราเลยนี่มาเลยคนงานที่ตัวแค่สุดสุดเลยเมลอดีโรเมลอดทีวีมาค่ะมายามีพี่อาจารย์สุดดีแค่เมลอดูพี่อ่ะตัวดีด่านั่นดีมาแต่ลูกดีด่านี่สิเนี่ยไม่ต้องพิเศษเลยแต่เรื่องเมนด่าเลยพ่อไม่รู้มูบีตลาดพี่เลยพ่อแต่เนื้อตัวน่ะมีดีอ่ะเลยตัวเออเชื่อเอียนเราเรียนเนี่ยดูเลยเลยทำเองกันจริงจริงเนี่ยแต่เรื่องเมนด่าเลยสมุดจะดีปีนี้ก็มีเรื่องเนี่ยมาเลยท้าเราดูเลยเราเนาะเมนด่าโอ้เลยเท่าบุญเท่าไม่มาเลยอ่ะเลยไม่ยี่เลยทำเองกันก็จริงไม่เลยจริงเนี่ยเราเนาะเมนด่าหายติดหายาท่ากันท่ากันก็คุยได้ในเรื่องมูบีเลยอาณาปานากรรมฐานสิพยายินเนี่ยพระมาสังเนี่ยวินาศเราหมู่เลยเราเราวินาศเลยพ่อหนุ่มเจ้าเนี่ยสมุดตะกี้เป็นยังขาเลยนั่นนั่นตาเนี่ยโม่ได้ยินดีไม่เปล่าไม่หยุดเป็นที่วงองค์ตะเกตุตีนี่ได้ยาเลยตัวโตนั้นมีหยิบยินดีอ่ะครับมันมีวันนั้นที่ดีแล้วโอ้ชิบุชิบุผู้เจ้าเกี่ยวอาชีพนี่สาวเป็นอาชีพพี่น้องตัวเยอะมากตอนเราไม่เลยมาอันนี้ตัวที่เราไม่อาชีพแค่ไหนจะมีเราไม่เปล่าเนาะยายาโอ้ตีโลเซเนี่ยสงสารฉันเนี่ยเสียชีอ่ะเว้ยก้าวเนี่ยตะเนี่ยงงๆซอราเลยไอ้หลงโยยายาโอ้ตีโลเซเสียชีไปแล้วสงสารสินเจนไหนเนี่ยซองงงๆก้าวเดียวขึ้นเลย